ဟာသမီးလေးဘယ်ဘဝကဝကျွေးကြောင်များနေကင်းပဲကြရင်ယောက်ျားလေးတယောက်လိုဟန်ဆောင်ပြီးရက်ရည်ရွာရည်တွေယောက်ျားလေးတယောက်လိုအလုံးလုံးနေရတာပင်ပန်းလိုက်တာငါသမီးလေးရဲ့အတိတ်ဘဝဝကျွေးရတော်တော်ကြီးတာပဲမေဒါဝကျွေးလို့မခေါ်ပါဘူးတာဝန်ယူမှုလို့ခေါ်တယ်အခုဆိုသမီးအားဒီရွာရဲ့တကြီးတယောက်လေးအော်ဒီရွာလေးနဲ့ပတ်သက်သမျှအရာအလုံးအားသမီးရဲ့တာဝန်လေးပဲခေါင်းဆောင်တယောက်မှာခေါင်းဆောင်တယောက်ရဲ့စိတ်ဓာတ်နဲ့အရင်ချင်းတို့ရှိရမှာပေါ့မေဒါမှလည်းကိုအုပ်ချုပ်တဲ့ရွာသူရွာသားတွေကကိုလေးစားကြမှာလေသမီးပြောတာကိုမေနားလည်ပါလေဒါပေမဲ့အမေစိတ်မကောင်းဖြစ်လို့လို့လားသမီးရဲ့စင်ကောင်ဖြစ်ပါနဲ့မေ။ကဲဆိုမြတ်သမီးတို့ကတော့ယူအောင်ပါ။သမီးရလေ။သမီးလေးအတွက်ကိုအဲဒါဂုံယူပြီးသား။ဟောဒီလိုထူးချွန်ထမြက်တဲ့သမီးလေးတယောက်ကိုပိုင်ဆိုင်ရတာကိုပါ။အမေကိုမေဂုံယူရတဲ့သမီး။ဟာသမီးလေးဘယ်တော့မြားမ။ဟာဆောင်မှုကင်းတဲ့လက်ကလေးဘောက်ကိုပြန်ရပါမလို့မသိဘူး။အမေကတော့လေအမေသမီးလေးကိုဟောဒီလိုမင်းကလေးဘွားလည်းတသက်လုံးမြင်ချင်းတာဒီနေ့တရှိချင်းတော့ရမှာပေါ့လေဘာဖြစ်လို့လဲတစိမ့်တဲ့စကားတွေပြောပြီးဟောဒီချက်ကြီးရဲ့ရှိတော့တော်အသေးလုံးလေးကိုနာကျင်သေးတဲ့စကားတွေပြောနေရတာလေကောင်ဒါပဲဒီမှာချက်ကြီးနေလို့မိုးယုံနေရတယ်လေငါစကားမပြောချင်ထားပြရတယ်ဟာကိုချက်ကြီးကစိုးရိမ်မိုက်တယ်ဆိုပေမဲ့သူ့ရှင်မဲ့တဲ့အသေးလုံးကနှုတ်ပါလေဟာကိုချက်ကြီးကနေအောင်စိတ်ဝင်စားရတယ်ဟာရှင်မခုံးလာရှင်ခုံမို့နေသလားစိတ်ကုန်းလိုက်အောင်ထဲတာရှင်လုံးလို့ဘာလို့တလုံးသားတွေကမပြောနေစိတ်ကူးထဲမှာတော့မှလေရင်ခုံလို့ရမယ့်ယောက်ျားဒီရွာမှာတယောက်ပဲရှိတယ်။အဲ့ဒါဘယ်သူလဲမသိလား။ငါတို့ဒီရွာကိုအုပ်ချုပ်နေတယ်။ကိုစနေလေ။နင့်ကိုကိုစနေနဲ့ဖမ်းပြီးပြောနေအောင်ဟုတ်တော့မတန်လို့။နင်ကလေကိုစနေစီးရဲ့ဖနှက်အောက်ကနှိမ့်ပုံလေးစစ်တော့ပဲရှိတယ်။အဲ့လို့ဆိုဒီကိုလည်းမောပေါက်
ตะมีเล่เนาะตาหยอกจาเลยบ่ฮอดบ่ชื่ออยู่ว่าก้าวจ้วยด้วยเป็นชื่อจิมนี่เนี่ยตะมีเล่บัวชื่ออยู่ด้วยชื่อเส้นซาบ่ตะมีเล่ขะเนี่ยเลยเมงกะเล่ดำเมนะเมงกะเล่โหมะเนยอ่ะเจ้าจ้าดิเนี่ยดันโหลอะลุโลไม่ได้ชื่อตะมีเล่มันตะลาฮู้ล่ะเอ๊ะนี่ตัวไหนตะนาดาบ่ดารุมาเนี่ยตาลิตะมีเล่บ่ฮู้ยาดาชื่อตะมีเล่โหตะนาเนี่ยตะมีเล่บัวชื่ออยู่ชื่อเส้นซาบ่ดิเส้นซาดาบ่ ไม่เส้นหน้าเราบ่ไม่เส้นหน้าเราบ่งาตะมีเนี่ยคล้องๆบ่ได้บ่กูชุบเลยบ่ได้บ่สิลุไม่อยู่จ้ะกูชิจ้ะมันได้บ่อยู่เลยกูมาล่ะเอ๊ะงาตะมีเนี่ยเดี๋ยวจะเอาไปส่งไปอยู่เดี๋ยวจะไปกองอยู่นี่สิล่ะเนี่ยอยู่มาส่งไปได้ล่ะครับพี่บ่ตะมีเนี่ยบัวชื่ออยู่ด้วยชินเล้แหละกูว่ามาเอ๊ะชินเล้แหละ ไม่รู้เช่าจ้ามาหกเช่าจ้าส่วนเช่าจ้าสักกี่ปีชี้ไรช่วยไรไม่มาเลยเดี๋ยวจะเชื่อเปล่าไม่ใช่งาเชื่อเพ่อไม่รู้หรอกท้ายมีตัวเล็กจูงมาไปเชื่ออะไรก็ไม่รู้ไม่เชื่อสังกงยี่เล่ตัวมาไปวุ่นชิบชิบเอ้าไม่ปาดอะไรด้วยเลี้ยวเมนจะจีสูบีอาณาทุบอยู่เหรอไม่รู้จะจ้าจ้ามันจะทำอะไรลูก ใช้จีรุเนี่ยพยายามพี่อ่ะล่ะเอ๊ะดินโนอ่ะรู้สึกชื่อแกกองนี่มาหุบเทียนยาซ้ายจินนี่จ้าล่ะไอ้กองย้ายลงมาเมียตูรู้ย้ายในตะมี้อ่ะย้ายเสียล่ะจนเราเนี่ยตะมี้ย้ายน่ะไม่หุบกูซ้อมมาดีกว่าเอาอุ้มเนี่ยตะจีเตียงนี่แหละตะมี้ซ้อมมาอ่ะมาตูน้องแท้ไม่สอกายเลยมาตะมี้ตะมี้อ่ะยกจ้าเล่หมกูเนาะเมงกะเล่
ติ๊กกอกว้ากอกโหมเห็นอ่ะเลยลูกสิทธิ์ก็ไม่เห็นอ่ะผู้ตะมี้ดิฉัตรจี้โหลูกสิทธิ์ไม่ရှိတဲ့အကောင်တွေอ่ะပိုးတောင်ဆိုးသေးတယ်သူတို့အတွင်းစိတ်ကပိုးပြီးကြောက်ဖို့ကောင်းတယ်ตะมี้ตะมี้ကိုရန်ညှိုးထားมาတော့ပေးကြတယ်ဒင်းတို့อ่ะအရင်တည်းอ่ะဒီဘာကိုတကြီးလုပ်ပြီးအုပ်ချုပ်ချင်နေကြတာတနေ့နေ့တစ်ချိန်ချင်းမှာငါသမီးလေးကိုလက်တော့ပြန်မှာအမေဆိုးရင်လေဆိုးရင်မနေမီဒီကောင်သမီးကိုဘလို့ပဲမကောင်းချင်ချင်သမီးဝဆိုင်ရအောင်လို့ရင်ဆိုင်ရဲ့လိုင်းမဲ့ထန်ထန်လေးပဲကြမ်းကြမ်းဒီရလေးဖွင့်မျိုးတို့တက်ဘူးအေးချမ်းဘူးဆိုရင်ဘလို့အငယ်မျိုးတွေပဲလာတာတရားရှောင်းမုန်းနေမှာဒီနေ့ချင်းဆိုင်ရေဆိုင်ပြင်မှာနေဆိုတော့ကျွန်တော်အရှင်းလို့ရတယ်ဟာနင်ပြောတာမှန်နေရောအော်ဒီကောင်းရဲ့အားနဲ့ကျုပ်ပြောရှာဒါမှလည်းငော့ရင်လည်းအုံးမီတော့တယ်ညီသွားဒီကောင်းငါကိုယ်တိုင်မတက်ရသေးရောငော့ရင်လည်းအုံးမီတော့တယ်တော့ဟုံးနဲ့တောင်းလုံးနေဦးမှာတကယ်ဆိုလို့ရှိရင်အခုလိုပြောတဲ့စကားတွေကတားဆင်တရားမှလည်းပြောရမယ့်စကားတွေပါ။သမီးရှင်ကပြောတာဆိုတော့ဘုရားမင်းလည်းနားလည်းပေးစေချင်ပါလေ။ဟိုနားနဲ့မလားဘုရားနဲ့လာပါစေ။ဟိုကျမသမီးလေးကဘုရားမောင်ရဲ့တာမောင်စနစ်ကိုချစ်ခင်မြန်လို့နေတဲ့အတွက်မိသားပြတာပြပေးရင်ကျမလာတောင်းရတာပါ။ကျမမျိုးသားစိုးမိကနေရကျမသမီးလေးကိုအဖေလိုအမေလိုကျမပြုစုဆောက်ရှောက်လာခဲ့တာပါဘုဆိုသမီးလေးကရွယ်ရောက်လာပြီဆိုတော့မသိတော်တဲ့တွေ့ပါကျမစိုးရိမ်ပါတယ်ဒါကြောင့်မလို့ကိုဘမောင်သားမောင်စနေလိုထိုးယုံထက်မြက်ပြီးဒီရရှိရှိတဲ့ဘုနဲ့အိမ်တော်ကြပြီမဆိုလို့ရှိရင်ကျမစိတ်ချပါပြီကျမသမီးလေးအတွက်အဲတော့ကိုဘမောင်အနေနဲ့ကျမကလန်းချက်ကိုဝန်ခံပေးစေချင်ပါတယ်ဟိုကျွန်တော်သားရဲ့ရည်ရည်တွေမှာလုံမနေရတာဆိုတော့နှလုံးသားရဲ့ကိစ္စကိုတော့သူ့ဆန္ဒဘယ်လိုရှိရဆိုကျွန်တော်မသိဘူးခါဟိုကျမတို့ကလေဟိုသားလေးရဲ့ဘဝရှိအိမ်ကောင်ဘက်ကိုဟိုသူ့ကိုယ်တိုင်ရွေးချယ်ခွင့်ပေးထားပါတယ်သူသဘောတူရဲဆိုလို့ရှိရင်တော့ကျမတို့ရဲ့သဘောတူပါတယ်ကျွန်တော်သဘောမတူနိုင်ဘူးကျွန်တော်ရဲ့ဘဝကိုဒီရလေးတော့ပြေးဆက်ဖို့ကျွန်တော်ဆုံးဖြတ်တယ်ဒီရလေးရဲ့ရှိရင်လည်းပတ်သက်ပြီးကျွန်တော်လုပ်စရာအများကြီးရှိတယ်နှလုံးသားကြီးကိုဦးစားမပေးနိုင်ဘူးဟိုရတော်တဲ့ညီမလေးလည်းအခုကိစ္စကိုကျွန်တော်လက်မခံနိုင်တဲ့အတွက်ကျွန်တော်တောင်းပါမယ်
ตาวกันป่วยลายแล้วมีนุตรงยาตัดอยู่เสียใจบ่ได้บ่เนี่ยดีกว่าจริงอารมณ์เนี่ยอเมียมาတော့ไม่เอาจริงเดียวสว่างส่องด้วยของนะคุณมาได้ความเป็นธรรมที่สุด ตับพี่တော့ပြောပြမှာချိန်လာတဲ့ကိစ္စဒွာရဲလူတွေတော်တော်ချင်းမွန်းမဲ့ဖွင့်တယ်ဒီွာရဲဘယ်ကမလဲဇွာနီးချောက်ဆက်လူကိုစနစ်ကြောင့်ချင်းမွန်းကနေဖွင့်တယ်အခုဆိုလို့ရှိရင်ညတော့ကောင်ဒီကောင်ရဲ့ကောင်ကဖွင့်ပြန်တိတ်တဲ့ရောမင်းတို့ကောင်ကပါပြောတယ်ဟာစနေဆိုတဲ့ကောင်ရဲ့ချင်းမွန်းကိုငှားရှင်မှာဖက်တုံးမှာဖွင့်ချနေလို့ငါပြောတာဒီတော့မှာ เมนูนักกองอ่ะตู้เนี่ยอาเนจะส่งซ้ายให้นะเชฟรู้สิจนเราส่งซ้ายน่ะเว้ยตัวก็ตะเนี่ยบลูก็ส่งซ้ายลงไม่ได้จริงๆจนเราอยากส่งซ้ายไม่ได้ตัวเนี่ยอาเนจะกูเปลี่ยนมาส่งซ้ายลงเนี่ยกูฉันไว้เนี่ยกูจะอยากส่งเนี่ยกูฉันไว้เนี่ยพี่รู้อันนี้ไงกูก็จ้องเลยเมนูพี่อ่ะยอมอะไรกูจะจี้ยินเลยอ่ะอมูพี่တော့เลยเจ๊มูด้วยอะตลอดเราส่งซ้าย ပြောရမယ်။ဖျားကိုစိတ်သူ။ဘာလို့ရပါလဲ။ကြီးစင်ရအောင်။ခေါင်းဆောင်ပေးသားပါမယ်။ဟုတ်ပါဗျာ။မင်းကတော့ဒါတည်းတရား။တခါတည်းငဲပြီးရောက်ပို့လိုက်တာ။တတ်တီးရတော့ခေါင်းသားမမေ့ခဲ့ဘူး။ခေါင်းဆောင်ကောင်းဆိုတာဒါမျိုးကိုပြောတာနေပါဗျာ။ချစ်ကျူးတယ်ဗျာ။ကျွန်တော်လေးစားတယ်။ကိုပါမောင်။ကျုပ်ကလေကျုပ်သမီးလေးအကြောင်းပြောတိုင်းရှင်ကလက်မခံဘူး။ အခုကျုပ်သမီးလေးမှာအန်ဒီရီဝိုင်းနဲ့အတော်တည့်ရတာမင်းသားရေငါတို့သမီးလေးကိုတရားလုံးကတော့ချစ်ခင်လေးစားယုံကြည်နေကြတာအန်ဒီရီဆိုဘုရားရှိမှာတော့လို့တော်ပါလေကျုပ်သမီးကဒီဝိုင်းခေါင်းဆောင်ဖြစ်နေအထက်အခန့်လေးရှိတယ်လို့အန်ဒီရီလည်းရှိတာပေါ့တော့မင်းသားရေတိုင်းပြီးအုပ်ချုပ်မင်းလုပ်နေတဲ့ဘုရင်တွေတော့မှာပဲအတိုက်ခံလို့ရှိရတာပဲငါသမီးလေးကဒီဝိုင်းကြည့်မင်းဘာလို့ဆိုရည်နေလို့ကိုပ
ဘာမှမစိုးရုံနဲ့မေးတမ်းရင်ငါသမီးရလေအန်ဒီအတိုက်ခိုက်တို့ကြော်သွားပြီးတော့ဒီရွာကောင်းရွတ်တဲ့ကိုကုစုတော်လုံးမဲ့လူပြောဖြစ်မဲ့တော့ငါယုံကြည်တယ်မနဲ့မောင်နဲ့မနဲ့မောင်အခုမှတွေ့ကဟဲ့ဟဲ့လူမမဝင်နှုံးငါပြောကြတော့ရေရရပါnga nga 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 oh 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 oh
แม่น่ะอ้าเนี่ยจะลั่นโหดกว่าไอ้กองนี่ล่ะเค้าเนี่ยไม่ไอ้เนี่ยเลยเปียกูอยู่อ่ะด้วยเค้าเนี่ยเกซ้องนี่แหละองค์ษาเค้าเนี่ยดิโลไอ้เนี่ยสรเอาตะจี้ตีโลยิเค้าเนี่ยรู้จุโลสู้กันอ้อมเว่ยเปียเอ้ยซ้อมมากว่าซ้อมมากว่าเอ้ยอีอ่ะลุกตีชาลุกตีชาลุกมันนี่มันนี่ชาเปียซ้อมเปียอ่ะอะกูมาตีกันลุมามาว่าไงน้องอ่ะ ยอดจ้ะดอกเยซยาปางะอ๋อดูค่ะโอ้คุณน่ะปูพี่ว่ะดูแล้วเนี่ยเอ๊ะนี่ไปลงมาเกซ่าเกซ่านี่มาตัวตะจี้ตีเค้าไม่รู้จะสู้กันมาดูอ่ะเอาดิไถ่ต้องซ่าไม่เอ๊ะอะไรโหดอ่ะอะไรโหดอ่ะมาอีเนี่ยมาอีเนี่ยคุณมาดอกกูเสร็จดู ยัวไอ้หลงจုံอยู่เตชาสร้างจ้ะเนาะดีว่ามาชื่อไอ้ลูกฤอาลงเนี่ยอัตตะโอ้ยซี้เซ็งเนี่ยเค้าเนี่ยเนี่ยบ่มามูจริงเลยสิทธิ์ชะบ่ป้องซินเนี่ยมีเนี่ยปิ่บเปลี่ยนเปลี่ยนเลยหมูจ้ะมารู้ยัวตูยัวตาฤอาลงสิทธิ์ดีโอซี้กั้นดีโอสาธิจาดีโออย่าๆเปียงเล่นไหนไปกว่าเข้าบ่ได้ป้องซินเนี่ยเนาะอ่ะต้ายมิโลเนี่ยอโจไม่ปิ่บยัดยัวโดเนี่ยอะต้องหมูเงินเนี่ยดูดิอ่ะ อะคูดอบางซิเนี่ยปิ๊บๆเปลี่ยนเลยหมดจ้ะเนี่ยอารมณ์เปลี่ยนเลยตัวอ่ะดีว่าไอ้หลงอยู่แต่บางหมดเลยสิจ๋าป่ะเค้าเนี่ยฤอะคูโหลမျိုးสိတ်ดับไปอ๋อสาริดับไปอ๋อสีกันไปนี่ก็เปลี่ยนเลยล่ะเมียอ่ะตัวจนยังวันตาเลยจนเป็นแม่จนน่ะตาแกอ่ะสิทธิ์ชะมั้ยเนาะอ๋อสิทธิ์ๆๆชะป่ะเนี่ยสิทธิ์ๆนะพอกันตัวจีล่ะ มานี่มองนี่อะคูมาตุ้ยกันลูกกูบ่แม่นมาแล้วกูบ่ดูแล้วลงมาเลยเกซ้องเนี่ยซะซ้องเตาช่องไอ้นี่พี่อะคูมาลาห้องนี่ดิพี่โตเค้าเนี่ยก็จะลงซ้องรู้สอยังเอาดิ ตัวเองเอาดีกว่าลงมาสนิทโซ่แล้วก็ทินจีเลซ่านี่จ้ะหมดเลยกูเนาะอยู่อะไรมากอ่ะชวนนี่60บาทก็ลีซ่ากูเอาไอ้นี่มันมารู้มาป่าวนี่ซะมาวะมึงโนบ่ไปอ่ะมารู้ว่าตองอยู่อ่ะมารู้อยู่ว่ากองอ่ะเลยมึงโนอยู่ว่าตะจี้สนิทโซ่โหลฉิมุเนี่ยจ้ะเอ้าเจ้ามึงโนอยู่ว่าตะจี้สนิทโหมีพูดแล้วเชิงเอาลาแก ไอ้ตุ๊นาริโดทินจิงจีดิมารู้ว่าทินจิงอะสมมุติว่าเมโลเนี่ยงานเนี่ยป้องรู้ยาอยู่มาซูเรกองเนี่ยไอ้ดิสนิทโตสักกะเล้มาโหทินไม่จีอ่ะหรอวะเอาเนี่ยตวายเนี่ยแทนอ๋อไม่สวยผิดแต่ทิ้งมาบ่ล่ะเอ๊ะจ๋าโหไก่อาสาเลยรู้ยัง ကျွန်တော်တို့ယူတော်သားတွေအားလုံးကျောင်းလဲကုန်ကြပြီဗျာကျွန်တော်တို့ရဲ့ပုံမှန်နေတဲ့အသိဉာဏ်တွေကိုလည်းမောင်စနေရပဲအလင်းကိုပြေးခဲ့တယ်ဗျာဟုတ်တယ်ကုန်တော့မောင်စနေရတာတကယ်ကိုဘူးလို့ထင်ခဲ့တဲ့ခေါင်းဆောင်ကောင်တရားဘူးဗျာအဲသူတို့လူမျိုးရဲ့လက်အောင်မှာခင်ဗျားတို့ကြုတ်လို့နေရတာဘလို့ကုန်ကုန်ပေါ့လားဘလို့ကုန်စိတ်ဆိုးရာကျွန်တော်တို့ယူရတဲ့အခုဆိုအရင်နဲ့မတူတော့ဘူးဗ
ตัวเราบักก็ซื้ออยู่ตัวก็เอาไม่ได้อ่ะเอ๊ะถ้าซะเลยเล่นๆท้องตะละจ้าตัวเนี่ยดาลิเปียนอนาคตซื้ออยู่ตัวไม่ได้หรอกโอ้โหรู้แล้วเปียพะยาไปแม่นี่จ้ะเอาเปียนมาบ่มองซะดิเอ๊ะ
ก็อยู่หลงจมหมู่ด้วยลงตาเว้ยเป็นมาเนี่ยเป็นสิบาเลยไอ้เปียอยู่ตะမျိုးเว้ยพี่ๆชัวร์ตะยัวเว้ยพี่ๆหลงจมหมู่อ่ะอธิกาเว้ยเปียไอ้หลงจมหมู่ไม่ရှိอูสวยเอริမျိုးยัวเป็ดสีซုံชมหมู่เลชาเลยหลงจมหมู่ไม่ရှိอูสวยเอริမျိုးยัวเป็ดสีซုံชมหมู่เลชาเลยเอ้ยหลงจมหมู่ไม่ရှိอูสวยเอริမျိုးยัวเป็ดสีซုံชมหมู่เลชาเลยไอ้เกษาเนี่ยหลงจมหมู่ไม่อ่ะกว่าตะเรียะหลงจมหมู่ กูสิโตยดิละกูยี้จิเลยกิซาเค้าเนี่ยไม่เสียล่ะเปียโหเลยมาอูยล่ะไอ้ฉัตรจี้ဆိုတော့ကောင်ဒီကိုရဲကောင်းတဲ့ကောင်ဖုတ်ဘူးဗျာဘယ်သူနဲ့ဖောင်းတဲ့ကောင်ညာလဲလူကောင်းတော့ဘယ်လိုနည်းမှမဖြစ်နိုင်ဒီကိစ္စမင်းနဲ့တော့တတိထားပဲပါခင်ဗျားလည်းလုံးเสียရှိရဆက်လို့ကျုပ်လည်းရွာလေးကိုတက်နေစစ်စစ်လား ไม่สวยดิไม่สวยจ้ะหลูกองพวกมึงบ่ครับแล้วหลูพวกงาหยั่วเดี๋ยวไปอยู่ไม่ขึ้นน่ะแล้วคราวนี้งาสู้ไม่สู้เลยไม่รู้เลยพอมึงแจ้งครับเออเปียวๆนี่ดิมึงหลูหยั่วอู้ชุบแล้วตะจี้ซะอยู่ล่ะตะจี้ล่ะสู้แล้วกว่าหลูกองเนี่ยแหละไม่หลอกเลยไม่หลอกตาเนี่ย ရှာသူရသားတွေအားလုံးစီလုံးညီညွတ်နေကြပြီဆိုတာအမှန်ပဲဒါမှသူတို့စိတ်ထဲမှာသူတို့ရွာကိုအုပ်ချုပ်ပေးနေရရှောက်ကြောင်းတရားဆိုပြီးတော့တမီးကိုလေးစားချစ်ခင်နေကြတာမင်းတမီးကဒါအဲ့ဒီအချိန်မှာသူတို့ရှင်တို့ရွာကိုအုပ်ချုပ်ပေးနေရရှောက်ကြောင်းတရားမဟုတ်ပါဘူးမိမသားတယောက်ပါလို့ပြောလိုက်မယ်ဆိုရင်သူတို့ယုံကြည်မှုတွေပြည့်စည်သွားမှာမင်း သူရဲ့နာမည်နဲ့ကုန်းတဲ့ရင်သူတို့ကြောက်နေလို့ဒါသူတို့ဒီလောင်မီဟုတ်လာကြသေးတာအကဲရွာမှာဒါစီလုံးကိုပြပြကြည့်ပါလားသူတို့ဒီကိုချက်ချင်းရောက်လာမှာမင်းအားကြောင့်မင်းတမီးဘဝအဖြစ်မှာရှာသူရသားရဲ့ဖွင့်ပြောမှုအတွက် ตะมี้ตะมี้ตะบี้เว้ยพี่ๆမျိုးตะမျိုးเว้ยพี่ๆยัวตีบาเว้ยพี่ๆอုတ်ฉုတ်เตะติหาหยอกจ้าตาเว้ยพี่หามาเลยตะมี้อ่ะแม่ตะลีตะมี้เว้ย
ေမင်းကလေးဖြစ်နေရတယ်တိုင်းပြည်မျိုးရယ်အုပ်ချုပ်ခွင့်မရှိတော့ဘူးလားမင်းမသားဆိုတာအဲ့ကိစ္စတခုလည်းလုပ်နေအောင်မပေးဘူးလေကိုတိုင်းပြည်ကိုလူဖွင့်ပြတော့တက်ဖို့အတွက်ဆိုအုပ်ချုပ်နေတဲ့ပရင်တော်နန်းချပြီးဘယ်မှာလုပ်တယ်လောက်ပါအဲ့မင်းကြားခဲ့တဲ့တင်ရအမှန်ပဲလားဟာကိုချက်ကြီးရလေစနေနဲ့သူ့မိနဲ့ပြောနေတဲ့စကားကြီးကျွန်တော်နားနဲ့ဆက်ဆက်ကြားခဲ့အဲ့ဒါဆိုရင်စနေဆိုတာယောက်ျားလေးပေါ့မင်းကလေးပေါ့အားလို့ဒီမိန်းမတယောက်ရဲ့အုပ်ချုပ်မှုကောင်းမှဒီခဲ့ရတယ်။ကိုကြီးဆက်ဖို့လားပေါ့။ဘယ်ရတော့လှပြီ။ဘယ်ရတော့ဟာ။စနေမစနေမငယ်ငါတို့တယောက်လုံးလိန်လိန်ထဲ့သားတယ်။အဲ့ဒီကိစ္စကတော့အဲ့ဒီကိစ္စကိုငါစီစဉ်မှာပါ။ရရင်လေးကဘုံပြီးတော့ကြာလိမ့်မယ်ဘယ်လိုလုပ်ဖို့ကြုံနေတယ်ဒီလိုလဲယောက်ျားလေးမဟုတ်လားဟုတ်ကဲ့ကြည့်မယ်ပြေချလို့လာကွာသေချာတော့ကွာဟာတို့ဒီနေ့တော့ကျွန်တော်လူတွေအတင်ကြီးလေးစားရတဲ့ရေးစင်တယ်ကွာနေနေလို့ကြည့်နေဘာလို့ကြာဘာဖြစ်ချင်လဲအာဖြစ်ကျင်တော့ရှင်းရှင်းလေးပဲကွာအဲ့ဒီတကြီးစနေမောအပြက်ရှင်းပြီးတော့ငါတကြီးတော့အဲ့ဒီပေါ့ငါအုတ်ချူဒါမဲ့ဒီလိုကိုလိုရဲ့ဟုတ်ငါတို့ပဲကူညီမယ်ကွာအဲငါတို့အတွက်အတွက်များကမရဘူးသိရတော့ကွာငါသာတကြီးဖြစ်ခဲ့မင်းတို့အဖွဲ့ကြီးအားလုံးဆောင်းရင်ဖြစ်တယ်ငါတိုက်တယ်ဘလို့မင်းတို့ငါလာတဲ့စကြီးထောက်ပတ်မင်းတို့အပေါ်နဲ့စားလိုက်ရတာလေအပြင်မှာထောက်ပံ့မှာပါဒါပြင်မင်းတို့ကြိုက်တဲ့ရောင်းသူမင်းတို့စိတ်တိုက်တာဖြစ်စီရတယ်ဒါဆိုဒီကတော့ဆက်ပြီးပါဒီရောင်းနေလို့ကဘယ်လိုလဲခင်ဗျားတို့တော့ခုလိုမျိုးခေါ်တွေ့ရတဲ့အကြောင်းပါကျွန်တော်ရဲ့လုပ်ရတဲ့ပတ်သက်ပြောပြရှိခုဆိုရင်များတဲ့လူဓမြပွဲချားရွာတွေဓမြတိုက်လူသက်နေအောင်မဟုတ်မိန်းကလေးတွေကိုပါဖမ်းခေါ်ပြီးတော့ဖျက်ဆီးတဲ့အဆင်ကိုရှောက်နေကြတယ်ဒီဓမြလေးကိုလေသူတို့ဖယ်ရှောက်မှတာလို့ပြောတာအဲ့တော့ကျွန်တော်တို့ကလာရည်လို့ဆိုလို့ဒီထပ်ပုံတော့ဘူးဒီရလေးအင်းချမ်းပါရာလုံချုံမှုရှိဖို့ဆိုရင်ကျွန်တော်တရားလည်းကောင်းနေလို့ရခင်ဗျားတို့အားလုံးစီးလုံးညီညွတ်မှုရှိဖို့ခုချိန်မှာခင်ဗျားတို့အားလုံးလည်းကြုံတဲ့ပွဲရတဲ့ပါတဲ့ဖြစ်နေရမောင်စနီပြောတာကိုသူလေးကြည့်ပါတယ်မောင်စနီရဲ့ဦးလေးတို့ကိုထားတဲ့မြစ်တာစီးတယ်လားဦးလေးယုံကြည်ပါတယ်မောင်စနီကြောင့်ဦးလေးတို့ရောသူရသားတွေအားလုံးအသိပညာတွေထွက်ပြလာတဲ့စိတ်ဓာတ်တွေတိုးတက်လာတဲ့ဦးနဲ့တဦးဇိုင်းမဲပူကြီးခြင်းနဲ့စိတ်ကြီးပေါ်လာတဲ့တို့ကြောင့်ဦးလေးဝမ်းသာလို့ဆုံးမလို့ဦးလေးဦးလေးတို့ရောသူရသားတွေအားလုံးကမောင်စနီနဲ့ဟဲ့ဒီရွာကလေးအတွက်ဆိုလို့ရှိရင်အားလုံးအသက်ပေးရပါအသက်ပေးရပါဟုတ်ဟုတ်ကဲ့မလားဟုတ်ဟုတ်ဟုတ်ကဲ့ခုစကားမျိုးကြားတယ်ချောအရှင်ဝါတာဟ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 ာအာတကြီးဟမ်တကြီးနဲ့ရွာလူရအောင်တဲတဲ့အပေးကိုညှက်နေကြပါဟမ်ခမားတို့တရားလုံးအုတ်ချုံနေတဲ့ဟောဒီတကြီးစနေလူတွေမြတ်
乌帮佬的路的没？他们家都要好的那的那种，黑鸡内脏的的，生的什么？长长的毛病。每个的。他们家都有嘛？真的吗？你看嘞，你屋里没有那个皮鞋嘞，小家里，他都说，人家为了自己要保重你个，你要你给我，你要你叫我好干啥？你都发怕了。这都安哪有家了？安哪有的？还要拆机？哪个老的安哪有老好不过？就这样，路高山不着，哪老的？妈，他们家玻璃表么的？这都要这样弄，没嘛这样欧冲欧嘛的呀？不老些不放了？家里面有要的欧冲没弄的呀？想家那边去？没拿。妈要去哪里？他们家我为嘛要有工作的东西的？他们家我怎么睡觉了呗？妈地娃的几楼？我住在几楼上？啊，可不进去。妈地娃也高住，小地娃他也高住着，不要楼梯。小地娃他，就他们家我住的高大。考上的要大五十年级了，好抽开，可难熬死了。这个娘们儿，我们的小房，俺那东西来，别弄我们下一个。你妈是你妈，你越都越大的，老百姓，哪里？真我们那个老的，俺的哪里？好吧，都为了你个事啊，他们要背给的皮了，他们要弄皮都是弄破地方的，啊，背不多。你的地方就记得我保守。要去哪里？他们要的阿龙。真没你，他们要的阿龙都。
ครูเชิญสวยทำไมยังไม่เกี่ยวกับเราจังเลยจะมาดีกว่าจะชิดเดียวนี่เดียวจะมาดีกว่าเดียวนี่เนี่ยมันต้องชิดเดียวครูเชิญสบายจะมาดีกว่าเรื่องมันอุ่นชุดหรอ ชิมอยู่อะไรอยู่อะไรอย่างเงี้ยเว้ยเต้นรอยดูที่อากูอยู่เฉยเปล่าจะจีบเจ็ดเมียอะไรปะชิมอาพีลุงเก๋เนี่ยน่าเสียแล้วก็กระดิบไปท้ายท้ายจะมารู้วิตาสัว ไปไหนไปไหนงานมาไปพี่พี่กูช่วยมันไม่ได้ยกจ้าตาไปพี่ยังไม่สูเลยอายุสาวกูเลยดูแล้วเต็มมาขังเอาไว้กูไหนมีกูรู้มีพ้องซาบุสุนีกูอัตตะกูพรานามาท่ากูกูจูมาจีเวไหนมีเนี่ยรู้มีอุดรพ้นพิวรู้ดับบุกูซาบิส่งยอดเด็ดดูสุ ยาวจ้าไปพี่ไม่มาไปพี่ไปยินเตียนเตียนเตียนมาดามาเลยกูได้บีกูไหนพ้นผิวดูได้ละจะมาดูมูมลิงสักอาชีพอะกูจะมาดูกูเลยตัวบีกูเลยตัวบีลามะอายุยาวเนี่ยฮัลโหลกูเลยดูตัวเลยฮะแต่จีสันนี่มาเองแล้วเอามา คุณเลี้ยงตัวบ้าละไหมสุราคุณเลี้ยงดูยอดยอดอะไรอ่ะลูกยงยงจีเลยกูเฮยงยงจีเลยที่ว่ากันเรื่องนี้เป็นมาทั้งหมดตัวมันเนี่ยตัวมาเย่คุณเลี้ยงดูยอดเลี้ยงสับปีโอชูปีบ้าลูกคุณเลี้ยงดูต้องสูบยาดีเนาะเนาะเนาะดูไหมยอดยอดอะไรตัวบ้าดูเลยตัวเลยตัวเลยฮารีสันนิมาตะกี้ยังมีตัวยอดเลี้ยงสับปีโอชูเป็นสุราอารมณ์ตัวบ้าดูเลยเนาะ